ကောဇာတကလေး2023ရှစ်ဆယ်3ခုနှစ်2023ခုနှစ်နိုဝင်ဘာလ17လပိုင်းဒီနေ့20ရက်တနင်္ဂနွေနေ့ရန်ကုန်တိုင်းဒေသကြီးလက်ကုံမြို့နယ်အမြလန်း9မိုင်6ဘောင်လုံးမှာရှိတဲ့ရတနာအောင်မြေကျောင်းတိုက်တွင်မှာဟိုအင်းစိန်အောင်ဆန်းမှနေကြတဲ့ တခါကြီးကိုမိုးဆွေတို့၊ဒုမကြီးမဆန်းဆန်းတီတို့၊မိသားစုတွေကတစ်ဖက်သောမိဘများဦးထိပ်ထားပြီးတော့မိမိတို့ရဲ့ရင်းနှီးတဲ့ချာသားယရနာလေးများကိုသာသနာ့ဘောင်နဲ့သွတ်သွင်းပြီးတော့အရှင်ပြုတဲ့အလူယံခန္ဓာအလူပြုလုပ်တဲ့ပွဲမှာဒီနေ့ဦးဇင်းတို့အလူမောဒနာအဖြစ်တရားစကားနေ့ငယ်ဟောပြမယ်ဒီတရားစကားလေးဟောပြီးတော့ဒီကုသိုလ်ကြီးရေးစဲချရအောင်ဒီနေ့ဦးဇင်းဘာများပြောပြခြင်းလဲဆိုရင် မေတ္တာတော့မှာဘုရားရှင်ဟောထားတဲ့မေတ္တာတော့ကာရလေးတွေဦးဇင်းပြောပြခြင်းရှင်ပြတာကတော့ရှင်ပြတဲ့လူယံခန္ဓာတော့ယံခန္ဓာအလူရဲ့အကျိုးကတော့ကြံပြီးသားပေါ့လေပပိစိတံတုံးလာပါနဲ့ဂျုံရတဲ့လူဒီမှာအဲ့ဒီလူကုသိုလ်မျိုးမှာအဖို့တံပေးတာရှိတော်တဲ့ချင်းနေတယ်မှာရှိတယ်ပပိစိတံတုံးလာပါနဲ့ဂျုံရတဲ့လူဒီမှာအဲ့ဒီလူကုသိုလ်မျိုးမှာအဖို့တံပေးတာအဲ့ဒီကုသိုလ်မျိုးမှာတကယ်အ
ကိုယ်စီတို့ကညာခံနေရှင်ပြတဲ့လိုအဘယ်တကားပြိတယ်တဲ့နိဗ္ဗာန်တကားပွင့်တယ်အန္တရာယ်ကင်းတယ်ကောင်းကျိုးလိုရင်ဆန္ဒတွေပြီးပါတယ်ဘယ်တကားပြိပြီနိဗ္ဗာန်တကားပွင့်ပြီဆိုပြည့်စုံနော်ကြိုးကျေးဇူးတော်ကတော့ကြိုးကျေးဇူးကတော့ဒီလောက်ဒီပဲမှတ်ပြီးတော့ဇေမေတ္တာသုံးပါးနားတဲ့နာဘရောဗဒာတိကိုပေတာနာတိပညာတာကတ္တစီနာကင်စီ အဲ့ဒီကာလလေးကိုတန်ဆာဆင်ပြီးတော့လက်ပတ်လိုခြင်းချင်းကင်းရှင်းကြပါစေလို့ဒါမေတ္တာပို့တာပဲဝိုင်းပြီးတော့ဒီနေ့မေတ္တာပို့ကြရအောင်မေတ္တာတော့အလုံးရတာပဲနော်ဒီတရားလေးဟောကြတာကြရအောင်ဒီတရားမဟောကြမနာကြသေးမီအနန္တောတဏ္ဍာကားပါရှိဥစွာရှိခိုးကြရအောင်အလုံးလောက်ဖြစ်ချီလိုက်စေဆိုလိုက်ဗုဒ္ဓဂုံတော်ဗုဒ္ဓဂုံတော်မင်္ဂလာမြို့ ကုသိုလ်မြတ်တို့ဓမ္မကုံတော်မင်္ဂလာမြို့ကုသိုလ်မြတ်တို့ရှိခိုးပါ၏ဗျာတဏ္ဍာကုံတော်မင်္ဂလာမြို့ကုသိုလ်မြတ်တို့ရှိခိုးပါ၏ဗျာတဏ္ဍာကုံတော်မင်္ဂလာမြို့ကုသိုလ်မြတ်တို့ရှိခိုးပါ၏ဗျာဓိဝကုံတော် မင်္ဂလာမြို့ကုသိုလ်မြတ်တို့ရှိခိုးပါ၏ဗျာကုသိုလ်ပါ၏ဗျာဆရာကောင်းတော်ဆရာကောင်းတော်မင်္ဂလာမြို့ကုသိုလ်မြတ်တို့ရှိခိုးပါ၏ဗျာကုသိုလ်ပါ၏ဗျာတာရောနှလုံးပြောင်းဥဒ္ဒရာကောင်းအပေါင်းတို့တာရောတရားနာနေကြပါရဲ့များတက္ကရဝဘောင်ဥဒ္ဒရာကောင်းတို့ တုံမီတရားချက်ခင်စေကောင်းဝိညာဘာတဲ့ဆိုတဲ့တင်တော်စဉ်ပြိတ္တအပေါင်းတို့သည်ပင်စနန္ဒဂုဏံဖျားကောင်းတရားကောင်းတန်ခါကောင်းနေမိကုန်ဖကောင်းဆရာသခင်ကျေးဇူးချင်တို့ဤကျေးဇူးတော်အစုံကုန်တော်နန္ဒတွေကိုဟွန်တတနေစေနေတိုင်း ညစဉ့်ညတိုင်းအိတ်တော်လေတန်တို့ရင်တန်လျက်ယူသည်စွာရှိခိုးလိုက်ကြကောင်းရာတည်းကဲမိမိတို့နဲ့ညတာတဲ့ချမ်းသာတဲ့စင်ပြေတဲ့အရိယာပုဂ္ဂိုလ်နဲ့တန်ကြီးတရားနာကြ တို့မေတ္တာတော့တယ်မှာနာဘရောပရဏိကုံပိတ္တနာတိမေညတကတ္တစေနာကင်စီဇာရောတဏပရိကသိညာဉာဏ်ဉာဏ်မေညတဒုက္ခမိတ်စီယံတခါကြီးဒီမကြီးတွေမေတ္တာတော့ရွတ်နေကြသူတွေဆိုတာရကြတယ်နော်နာဘရောပရဏိကုံပိတ္တနာတိမေညတကတ္တစေနာကင်စီဇာရောတဏပရိကသိညာဉာဏ်မေညတဒုက္ခမိတ်စီယံ ပရဏဘာသောသူချသူတိပရဏဘာသောသူချသူကို ကတ္တစီ
ကတ္တစီတစုံတစ်ခုသောအယနိုင်ကတ္တစီတစုံတစ်ခုသောအယနိုင်ဘေယမမစုကိဉ္စီတစုံတရားသောသူကတစုံတရားသောသူကိုနာနိကုပေတာလက်ပတ်လူချင်းအချင်းချင်းအလင်းမရှိကြပါစေကုန်သတည်းနာနိကုပေတာဆိုတာအချင်းချင်းလက်ပတ်မှုတွေမပြုကြပါစေနဲ့တဲ့အဲ့ဒါကိုကျေးဇူးတော်ရှင်မင်းကုန်းတိပိဋကဆရာတော်ဖျားကြီးကမြတ်မပြန်ပြီးမေတ္တာပွားထားတာလက်ပတ်လူချင်းအချင်းချင်း ကျေးဇူးရှင်မင်းကုန်းတိပိဋကဆရာတော်ဖျားကြီးကဣတိဟောပါဠိတော်မှာတဲ့အဂိတုဆိုတာရှိတယ်တဲ့အဲ့ဒီအဂိတုမှာဘုရားရှင်ဟောတာလောဘမီးကိုအကြောင်းပြုပြီးတော့ဒေါသမီးတောက်တယ်တဲ့လောဘအကြောင်းပြုပြီးတော့ဒေါသမီးတောက်တယ်ဒေါသမီးကိုအကြောင်းပြုပြီးတော့မောဟမီးတောက်တယ်တတ္တဝါတွေရဲ့သဏ္ဍာန်မှာလောဘမီးဒေါသမီးမောဟမီးတောက်တယ်ဆိုရင်ငြင်းမီးတွေတောက်ကြတယ်တဲ့ ငြင်းမီးတွေတောက်တယ်ဆိုရင်တတ္တဝါတွေဒုက္ခမီးတွေတဟုံးဟုံးတောက်တော့တာပဲဒုက္ခမီးတွေတဟုံးဟုံးတောက်တယ်ဆိုတာအခြေခံတော့ဒီလောဘဒေါသမောဟအိတ်တမင်းစီရဒီကိလေသာဒီအကုသိုလ်အရင်ခံလိုက်တာလောဘဒေါသမောဟတို့အိတ်တမင်းစီရတို့ဒီအကုသိုလ်ဒီကိလေသာလည်းကိုငင်နိုင်သူကကိုငင်နိုင်ဆိုတော့နိုင်တာပေါ့နိုင်တော့သူခိုင်းရင်နိုင်ခိုင်းတယ်ဒေါသဖြစ်လိုက်စမ်းကွာစထပြီးဒေါသဖြစ် ไม่มนาลวนโดได้อิตตมิสยะสิขึ้นไล่ซ้ําปัวไข่ไล่ตันเนี่ยตะกาตักเนี่ยอลุลุเลยซะอย่าบาซะตะเหมหลุลุเลยวะเมวันตาขึ้นไปตะตาลุขอเลยตะเกยบุฑิตาใส่ชื่อเลยโดยจ้ะวะเมวันตาขึ้นไปตะตาลุขอตะกะกะอิตตมิสยะสิวนไปซะโลษิหลุลุหลุลุดาจี้ไปแล้วอิตตมิสยะขึ้นไปตาไข่นี่ไม่มนาลุขึ้นไล่ซะวนโดขึ้นไล่ซะตะเหมหลุดาตัน တန်တာသူများအစဉ်ပြေတာကြည့်ပြီးတော့မနာလိုတဲ့ဝန်တိုတဲ့အနေထားနဲ့တာမျိုးရှိတတ်တယ်။အယောင်းဝယ်သူများတွေကောင်းတယ်အလုပ်ကိုင်းအစဉ်ပြေတယ်။သူများအစဉ်ပြေတာကြည့်ပြီးတော့အိတ္တပစ္စယဖြစ်တယ်မနာလိုဝန်တိုစိတ်ဖြစ်တယ်။ကိလေသာခိုင်းတာ။တကယ်လို့ဆိုရင်သူများကောင်းနေတဲ့အစဉ်ပြေနေတဲ့ချမ်းသာနေတဲ့ကြီးပွားနေတဲ့ကုသိုလ်ကောင်းမှုလုပ်တယ်ဆိုတာမုဒိတာဘွား။အဲ့ဒါဆိုရင်
ကိလေသာဝင်ခိုင်းတာမကောင်းတဲ့ကိလေသာကိုငယ်နိုင်ဘူးကိုယ်လည်းငယ်ကြောက်ဆိုတော့သူခိုင်းတာနဲ့လောက်ရတယ်မင်းမနာလိုလိုစိတ်ဖြစ်လိုက်စမ်းဆိုထားဖြစ်မင်းဒေါသဖြစ်လိုက်စမ်းဆိုထားဖြစ်ဒေါသဖြစ်လိုက်စမ်းဆိုထားဖြစ်ပြီးတော့ဇနီးတို့ခင်မို့လို့သားတို့တပီးတို့မန်တယ်ထန်တယ်ဆဲတယ်ဆိုးတယ်လက်ပါချီပါဖြစ်ကုန်ဘလူခိုင်းနေလဲဆိုတော့ဒေါသအိကိလေသာခိုင်းတာအိဒါမျိုးစိတ
ကိုယ်ခိုင်းနေဆိုကြောက်ပြီးတော့လုံနေရတယ်။ဒါကြောင့်ရှေ့သူတော်ကောင်းကြီးနေရမိတ်တာ။လူကိုမမုန်းနဲ့ကိလေသာကိုမုန်းကြတဲ့ကိလေသာခိုင်းတာ။တို့ကအဲ့လိုမဟုတ်လူသွားမုန်းတာကိလေသာမမုန်း။တရားရှင်ဥပမာပြတာတော့ခဲပြစ်တဲ့သူလိုပဲတဲ့။ခဲပြစ်တဲ့သူကိုဒီနေရာခဲတလုံးတစ်စုံတယောက်ကပြစ်လိုက်တယ်ဆိုလို့ရှိရင်ကိုယ်ကြတော့ခဲပြစ်တဲ့နေရာခဲကြတဲ့နေရာပြစ်ပြီးတော့ဟောင်းတယ
ဒီကဲပဲလာတာလေအရင်မြေရှာပြီးတော့အဲ့ဒီအရင်မြေကိုဖြည့်ရှင်းတယ်ဒီကဲလုံးပြည့်နေတာလူဝန်းပြည့်နေတာဆိုဒီလူကိုပြည့်ပြီးတော့ဟောင်းလိုက်တော့ဒီလူကိုပြည့်ပြီးတော့ဖြည့်ရှင်းလိုက်တော့ဒီလူကဲလုံးထပ်ပြီးတော့ပြည့်စရာအကြောင်းမရှိတော့ခွင့်ကြတော့အဲ့လိုမဟုတ်ခဲကြတဲ့နေရာပြည့်ဟောင်းတော့ဘယ်ပြီးတော့ပြည့်ပဲပြည့်နေမှာဒီကဲကအဲ့ဒီအတိုင်းပဲတဲ့တို့ကအမှန်တကယ်မောဟမှာ
ပဲသူပုရုဇဉ်တွေကအကုန်လုံးပြောတာနော်ကိုပါတယ်နော်ပုရုဇဉ်မှန်တယ်မြတ်သူလူမမုန်းတဲ့ကိလေသာမုန်းတယ်တို့ကလူကြချစ်ကိလေသာကြတော့ကိလေသာကြချစ်တယ်လူသွားမုန်းတယ်မန္တကကိလေသာမုန်းအောင်လောဘကိလေသာဒေါသကိလေသာအိတ္တမစ္ဆေဒီကိလေသာခိုင်းလို့ဖြစ်တယ်ဒီကိလေသာကိုအန္တန်ဝင်ပြီးတော့နှောက်ရှက်ဖြည့်ဆည်းနေတော့ဘလူတရားဝင်ပူးတယ်လို့ပဲသူလည်းထွက်တော့အေးစေစေပဲကိုကအေးချမ်းချမ်းသူဝင်နှောက်နေတဲ့အချိန်သူဝင်ခိုင်းနေတဲ့အချိန်သူဝင်ပူးနေတဲ့အချိန်တော့လူတော်တော်ဒုက္ခရောက်ပါတယ်ဒါကြောင့်လူကိုမမုန်းတဲ့ကိလေသာကိုမုန်းကြတဲ့တို့ကကိလေသာကိုကြတော့မနှငယ်မုန်းအောင်မမုန်းကိလေသာခိုင်းနေမြလုံးလူကိုသွားမုန်းတယ်ဥပဒူကြီးတော့ဒေါ်ပဒူကြီးတော့မုန်းစရာကောင်းလိုက်တာဘလို့ဖြစ်တယ်မနှငယ်ကိလေသာမုန်းတာသူ့တဏ္ဍာမှာဖြစ်တဲ့အိဒါမစီကဒီကိလေသာခိုင်းလို့တို့လည်းဒီတိုင်းကရကအိဒါမစီကိလေသာခိုင်းလို့သူ့ရဲ့ရှောက်တော့သူ့ရဲ့ရှောက်ပြော
Toda kilita kainu duke shau kyo duke shau lo. Shaka kilita kainu duke shau kyo duke shau lo shi. Dugo mamone kilita mamone. Anu bjoji baadele. Dugo mamone kilita mamone. Dugo mamone kilita mamone. Dua alo mamone. Dugo toa mamone. Kilita mamone. Tupo cha. Kilita jai. Kilita jara jai. Dugo toa mamone. กินได้ดูเงี้ยไหนตัวตู้ไข่เนี่ยตัวละไงไหนตัวละกินได้ดูเงี้ยเจ้าสิตู้เจ้าตัวตู้ไข่เนี่ยเสาร์ลงลงมามีอยู่เจ้าอยู่วิโรตัวตามีได้เต่าเด็ดตัวตามีอยู่เจ้าอยู่วิโรโมหามีเต่าเด็ดโมหามีเจ้าอยู่วิโรตัวมาตัวตามีได้เต่าละรองเยี่ยมีได้เต่าเด็ดแต่ตัวนี้ตั้งแต่มาเยี่ยมีได้เต่าปีสวยแต่ตัวนี้อ่านลงทุกข์มีได้ห้องห้องเต่าโดดาเป็นมีอยู่เยี่ยมสิไหนได้ยี่สิบเดือน ที่เราว่าเราทำมหาสูตรเนี่ยอากุฎมีเรื่องเยี่ยมีเรื่องยิ่งสิไหนเด็ดไม่ได้เบาหนาเลยสิเด็ดดีดีเนี่ยตั้งแต่มาเนี่ยเช้ากูเลยเนี่ยเช้าสิเลยเนี่ยเช้ากูเลยอันเดียกันเอาสิเลยอันเดียกันเอามีอยู่ยิ่งสิเด็ดยี่สิบเดือนที่เราว่าเราทำมหามาเก่าเนี่ยอย่าเรียกยิ่งสิเด็ดที่มีเราเรียกยิ่งสิเด็ดไม่ได้ยิ่งสุดาสิเด็ดที่ไม่ได้เรียกตั้งแต่เนี่ยวันนี้เช้าเนี่ย น้าพระบรมนิโกบิดาหน้าที่มีเนี่ยตากระดิ่งนักเกณฑ์สิยานุนันท์บริการเดียร์เดียร์มีเนี่ยตาดูกามิสิยาพระรามาโดดูจ้าดูดีพระรามาโดดูจ้าดูกัดดิ่งที่จงดูกุดอันยันนี่เปียมามาสุเกณฑ์สิจงดูเดียวดูกัดจงเดียวดูกูนันท์นิโกบิดาเล็บบัดดูจีเฉียนจีอันยันไม่ใช่จ้าวาจีเนี่ยเราพยายามเอาเปียโนสุไลเล็บบัดดูจี เชิญเชิญเกษียณจาวาสีเราจะเข้าสู่เลบันโดจีเราจะเข้าสู่เลบันโดจีเท่านั้นเดียวเลิดปัตตานีนั่นยานามลุเนนามบรมเดียนิโกบิดานาดีเมเนดากระดิ่งนักเกณฑ์สิ พระนวมาโดดูชาโดดีพระนวมาโดดูชาโดโกกัดจิตจะส่งดูดูอย่างไหนไปยามมามาสู่เกณฑ์จิตจะส่งดีเอาโดดูกัดจะส่งดีเอาโดดูโกนาดีไม่เนี่ยท่ามันทองตะมุรีบิวบิดอ่ะเชิญเจียงเจ้าเนี่ยเดียวมาทีแม่มีนี่เชิญดีบิดอ่ะมาบิวจ้าวาจีเนี่ยนาดีไม่เนี่ยจ้าสักมันทองตะมุรีบิวบิดอ่ะมาทีแม่มีนี่ มันลงเนี่ยเทนดีเลยมูยาโยโซเลยมันลงเนี่ยนาดีมีเนี่ยท่านอะเราจะมาดูปัตตานีมีเราไม่ได้บุรุษเทนดีจีเทนจีเกษียณจาวาจีสุไรเทนดีจีเทนจีเกษียณจาวาจีสุเทนดีจีเทนจีเกษียณจาวาจี ที่เราดูเรื่องเดียวกันเรื่องเดียวกันในนั้นเรื่องเดียวกันเรื่องเดียวกันชูร่าเรื่องเดียวกันเรื่องเดียวกันในยูร่าที่เราพิจารณาสุริเชนเทนดีมาข้างบาซีเน่เทนดีด่าลาเทนดีจีเชนจีเกษียณจาวาซีสุริโดที่เราพิจารณาสุจามิตาปัญญาลาสีเนาะน้าบรมบรมนิโกบิดานาดีมิเนดากระดิ่งนักเกษียณจารุตนาบริการเดียร์เนียมิเนดาดูกามิเซียม ยารอดนะพระรามาโดดูจ้าดูดีพระรามาโดดูจ้าดูโกกัดจิตจะส่งดูโกโตยันในเปียมามาสู่เกณฑ์จิตจะส่งเดียวโตดูกัดจะส่งเดียวโตดูโกยารอดนะจารอดนายกุนนุนบ้าดูพี่ที่บ้านยันในเสจยันเลี้ยมจิตจะบ้าจีกงดีจารอดนะจารอดในเสจดูจีเดียวในเดียวไม่ได้เสจหรอกจะบ้าจีเนี่ยเด็ดไม่ที่บ้านมันพกกับจะบ้าจีเนี่ยเดาว สุไลในเส้นโลจีเชิญจีเกษียณจาวาจีสุนักในเส้นโลจีเชิญจีเกษียณจาวาจีในเส้นโลจีเชิญจีเกษียณจาวาจีอยากรู้ธนาบิดอบาลเลยบาลเลยกองสามยี่สิบสองกันมาบ่าวแล้ว ยาวรัตนาวิโรบาลเปียบมาได้ยังยาวรัตนาวิโรปฏิการเดียร์เนี่ยน่าสุจิ
นาปรปรณีกุเปฏฐานาติมิญญีฐกัตตสินาเกนสิปยาโรตนาปิรปริกะติญญาไอ้ปริกะติญญายောက်ไปดิปริกะติญญาเดปริกะติญญาสระบาပြောတာလဲဆိုရင်စိတ်ဆိုးတာဒေါသထွက်တာအမျက်ထွက်တာပြောတာနော်ပရောနမသောဒေချသောတိပရဏမသောဒေချသောကိုကတ္တစေတစုံတကုသောအယနိုင်ပေယမမစုကင်းစီတစုံတယောက်သောဒုက္ခတစုံတယောက်သောဒုက္ခ ปฏิกาติญญาปฏิกาติญญายะโทตาริอัญญะติถွဲပြီးတော့အချင်းချင်းမရှိကြပါစေနဲ့အဲ့ဒါကိုမြတ်မာလူမေတ္တာပို့တော့အမြဲထွဲ့ချင်းအချင်းချင်းကင်းရှင်းကြပါစေဆိုအမြဲထွဲ့ချင်းအချင်းချင်းကင်းရှင်းကြပါစေအမြဲထွဲ့ချင်းအချင်းချင်းကင်းရှင်းကြပါစေပြာရတနာပြီးတော့ ပရိကတေညာပရိကတေညာပြီးတော့နေညာမေညာတာဒုက္ခမိတ်ဆေယအညာမေညာတာဒုက္ခမိတ်ဆေယကိုပါဠိတရဏီအရာပုတ်ဖြတ်မယ်ဆိုရင်နအညာမေညာတာဒုက္ခအိတ်ဆေယနဆိုတာတားမြစ်တာနိုးဖို့နိုးဆိုတဲ့စကားလုံးနဲ့တူတူပဲအညာမေညာတာဆိုတာအချင်းချင်းကြောက်နေကြကိုပြောတာဒုက္ခဆိုတာဒုက္ခဆိုတာချမ်းသာတာလားဆင်းရဲတာလားဆင်းရဲတာ အိစီယဆိုတာအလိုရှိတာနော်ရှိကနားနဲ့တွဲလိုက်တော့အလိုမရှိတာနာဘရောပရဏိကုပိဏနာတိမိညေတံကတ္တစေနာကင်းစေဇာရောသနာပရိကတိညာနိညာမညာတာဒုက္ခမိစီယံဘရောတဝန္တောသူဇောသူနေပရဏဝန္တောသူဇောသူကိုကတ္တစေတစုံတကုသောအယနိုင်ပေယမမစုံကင်းစေတစုံတယောသောသူကတစုံတယောသောသူကိုအိညာမညာတာအချင်းချင်းတယောက်တည်းတယောက်က ဒုက္ခကိုစိတ်နှပါစင်းရမှုပင်မမှုတွေကိုနှအိစီယံဘယ်တော်များမှအလိုမရှိကြပါစေနဲ့တောင်းတဲ့တယောက်ကိုစိတ်နှပါစင်းရမှုပင်မမှုတွေဖြစ်အောင်တယောက်ကတယောက်ကိုလိုမရှိကြပါစေနဲ့အဲ့ဒါကိုမြမလူမေတ္တာပို့စင်ရလိုခြင်းအချင်းချင်းကင်းရှင်းကြပါစေဆိုလိုက်တော့ပါ စီရလိုခြင်းအချင်းချင်းကင်းရှင်းကြပါစေစီရလိုခြင်းအချင်းချင်းကင်းရှင်းကြပါစေမေတ္တာတော့ယွတ်တာယွတ်တာဒီလိုမေတ္တာပို့ရတယ်ဆိုတာတချို့မသိဘူးเนาะအမှတ်ထားပို့ချင်းရတဲ့လူတွေတော့မေတ္တာပို့မေတ္တာတော့အစာလေးကြည့်လို့ပြောအောင်เนาะမေတ္တာတော့အစာလေးတို့ရကြတာပဲเนาะအစာ ยัตตานุภาวันโตยกานิวาตติติปิตนังยัมมิเสวาชินิเสวานโยสันโดรติติวามัตตันติโตทุกขังทุกขิโตตัสสะปะปังกิงสินัพพันตติเอวามาติคุณุปิตังปริฏฐันธรรมนามะหิเมตตาโตพะยังชินฮ้อเป็ดบอกว่าเนาะพะยังต้องติสิรองจองตะเรนต้องนี่เนาะโหนี่ก็เราอุซึเปล่าเลยติยันต้อง 900 တော်တယ်မှာရှိတော့ယဟန်ဒီတပင်အောင်မှာတရားထိုင်မယ်ဆိုတော့ဘုံမှာရှိတဲ့ဘုံစိုးရုပ်စိုးတွေကကလေးတွေလက်ဆွဲပြီးတော့အထုပ်ပိုးတွေယူပြီးတော့တဲ့တပင်နေရာထွက်သွားတယ်။အော်ဒီယဟန်ဒီနောက်နေ့ကျတော့ပြန်มาပဲဆိုပြီးတော့ဒီလိုထားတယ်။ယဟန်တော်တွေကဆုံးခံကြွသွားတယ်။ဆုံးခံကြွသွားတော့အော်ဒီယဟန်ဒီပြန်လာပဲဆိုပြီးတော့သူတို့အထုပ်ပိုးတွေယူကလေးတွေလက်ဆွဲပြီးတော့သူတို့နေရာသူတို့ပြန်နေတယ်
ပြန်တော့ဒီမှာလို့သူတို့ကသူတို့နေရာသူတို့ပြန်နေတယ်ကိုရောပြန်ကြွလာတယ်ကလေးတွေလက်ဆက်ပြီးပြန်ဆင်းသွားတယ်ဒီလိုနေနေတပတ်နှစ်ပတ်လောက်ကြာလာတယ်သူတို့တွေကစိတ်တွေပြတ်ဒီကိုရောဒီမှာမနေစေချင်ဘူးမနေစေချင်တော့ညကြတော့အတန်ဆိုးတွေအတန်နဲ့တွေအရင်မေးတွေပြတယ်စိတ်ချောက်တယ်ပေါ့စိတ်ချောက်တယ်ချောက်ပြအမှရှိတဲ့ရန်တန်ကငါရတော့တယ်မတရားအထုတ်လို့မရတော့ကြောက်လန့်ပြီးတော့ပိန်ချုံပြီးတ
ဘူးငါတို့တောက်ထီစီတော်ကြောင့်ပြန်မှဖြစ်မယ်ဆိုပြီးတော့တောက်ထီစီတော်ကြောင့်ပြန်သွားတယ်ဘုရားရှင်ချက်သားတို့လည်းဘာဖြစ်လို့ပြန်လာတာလဲဒီလိုဒီလိုအကြောင်းကြောင့်ပြန်လာတာဘုရားရှင်ချက်သားတို့လည်းသင်တို့ကလက်နဲ့မှဆောင်မသွားတာဟုတ်ရှင်ဘုရားတဲ့သာကင်မင်းသားဘုရားတော်တွေဆိုတာဒုဒ္ဒဆရှိတဲ့လက်နဲ့တွေဆောင်ကောင်းပါသလားဘုရားဒုဒ္ဒဆရှိတဲ့လက်နဲ့ကိုပြောတာမဟုတ်ဘူးတဲ့ငါဘုရားအမင်းရှိတာမေတ္တာတည်းဟုသောလက်နဲ့
ပါလနဲ့တဲ့လေအမေတ္တာလေးကိုတော့လက်နဲ့ဆောင်မသွားလို့ဆိုပြီးတော့ဒီမေတ္တာတုတ်ကိုဘုရားရှင်အသင်ပေးလိုက်တယ်မေတ္တာတုတ်ပြင်ပြီးတော့မေတ္တာတုတ်ရုပ်ပြီးတော့မေတ္တာဖို့ပြီးတော့သူတို့တွေပြန်ကြွသွားတယ်ဟိုနတ်တရားစိတ်ပြောင်းသွားတယ်နော်အညာမင်းညာမင်းညာတတ်ဒုက္ခမရှိရဆိုတော့အချင်းချင်းကိုစိတ်တမန်းစီးရင်မှုပြန်မှုအလိုမရှိကြပါစေနဲ့ပြီးရစက်ခုချစ်ခင်တဲ့မျိုးလုံးနဲ့ကြည်
Nadia doza ma si ju re re. Chikhe na miya lo ne chi re re. So gong sa shi re yani song shao te re. Mu yuwa lo shi mu mu su on. Ni bu lo shi ni ma ta on song shao te re. Ayi do le ma ba yani. Nao bain do le tiya lu niya miya ya na li chit de lu su ja ba su. Ha me ta do suan ya. Tiya no nga ya. Do le ma tiya jin no miya lu. Sin ma biye lu biya shi ya. Sin biya on di me ta le ne ten bi lai do sin biye doa. อะไรสิว่ายินลุลุเนี่ยติโกตั้วตั้วไอ้อติสัยอติพ่นพ่นบ่าเป็นลุลุไม่ตาลีตะเนเนเนี่ยปู่เมตตาตุกะลีตะเนเนเนี่ยยุอศีญีเลยเนาะยะตะลุบาวะตะยะกันนิวันตะตินติปิตะนังฌานมิเสวาฌีญีเสวาตะชุเนี่ยมาฌีญีเสวาตะชุเนี่ยมายัมมิเสวาตะคนลงมาเนี่ยเนาะฌีญีเสวายัมมิเสวาหนูยงซันโดระตินติวามัตตันติโดตุกันตุกะลีโดตอสะปาปังเกษีนัพพะตะติเอวามาติกุโนปิตังปริฏฐันตัมมะนามะหิเฮ้สรุปขอไล่ตาเฮ้ยเฮ้ยกอมลีเฮ้ยกอมลีเฮ
Relu tone cho. He is ra kholaita. He is ra gong lo. Metta do yun etu, metta bude tu ya dura gong po. Tajang dura gong lo kholaita. He is ra gong lo. Yata paridata. Jin metta do parido yi. Anu bawa do swan shin so. Anu goro jau. Shekana miyadu di bidana. Jang me pe ayo miyogu. Ni wa tati di mabya nai jagong. Shambhi ziwa, yinyi ziwa, jambita do parido nai tali. Radin diwa dinya mabya kakati. อันเดนดีดอกยิ่งยิ่งไม่ชีเวอันนู้ยงเซนโตทัดเลเลยอยู่บ้านโตอัตุโตดูดีตุกันฉันยังตาตาเนตุบดีอิเซียบาบีตุโตอิบโยดีชิโตเกี่ยสิเดซงตุกุโตป้าปันซาอิเมสุโกลินับบัตติมัมเยเมียอีวามาริฮุโนเวนัยโตซาเยโตโจโกยอันนิดเดนเดปิซงโตเดนปริเดนโตเมตตาโตปริโตโกเมียงาโตดี ปัญหามาอยู่จากว่ากงสูที่เราได้ไปยังเมื่อตอนอยู่ด้วยกันเนี่ยจูสัตว์เดียวยานี่เด็ดตุกันตุบดีตัวโตสั่นตุกันเชื่อตาตาเนี่ยตุบดีเอียร์เลยเด็ดตัวโตเอียร์เลยเก่งสิจะโดนทุกข์ตัวป้าปันซาอิเมสุนับบัตรดีมันยังไม่พูดเลยอีวามาดีกุลูกินะดีลูกคงนี่สาชีเดดีลูกคงนี่เนี่ยเบี้ยส่งเนี่ยสุดาโอ้ป้องเลยจ้ะสัตว์ร้ายลูกเลยจ้ะซาตานะอดีตร้ายเนี่ยป้องเลยจ้ะเบ็ดอาจูสัตว์เดียวสิเด็ด อุ้ยจะไปไหนสุชันดาอิสเซชันดาเลียนโนอิเมสุกินสังเจนนันยาลูดานลูชิลันเนสิบีกิบีเดียยันนาชินจีดีจีนัลโลเดโซมัตวีวี เดี๋ยวเรียนจะมาชุดด้านซ้ายดีเมตตาจูเสด็จมิวดีเมตตาจูเป็นเราเดลเลยเสด็จมิวเดนับบัติกาชันดาอิสเดเมตตาตัวยูบีโรโอเอโนชินเนชันยามาตาเอียร์เดตัวนี้จะต้องเรียกว่าสิโซบีโรเอจิมันจีน่าเดซีน่าเอจิเอโนมันเบียวเนาะปูเราเนี่ยเมตตาโบวีโรอีเจนยานีเมตตาโบวีเอจิอะไรเอเบียว ฉันน่ะอิสเซ่นั่นก็ว่าฉันน่ะเลี้ยงโน่เลยโน่วิสัยเลยฉันน่ะตาโน่ละเลยไอ้แม่สู้กันเลยไอ้แม่สู้เลยแล้วมันไม่พูดเลยสองเจนนั่นเนี่ยนั่นเดียวเลยสองชาวเดียวดูด้านลูกเจนนั่นเลี้ยงเจนเลยไม่ได้ตัวยูเดตุไม่ได้บูเดตุไม่ได้สิทาเลยตัวดูด้านเจนเนี่ยเลี้ยงเจนเลยนั่นเดียวเลี้ยงเจนเลยทุกคนเรียกเสียสู้วิโดเสียงมันเสียสู้วิโดสกามพิโอมันจะรู้ว่าเช่นรู้ว่าอาบีเช่นไม่ได้สิกินเนี่ยพิโอเลยไม่ได้สิกินเนี่ยเส
နဲ့ချင်းနဲ့နဲ့စိပြီးပြီးတဲ့ပြန်နဲ့ရှိတဲ့တတ္တဝါတွေ
Sing she that the Aria, who Manoshi and Machesi name, Rude. Yena Shinji. Better do you dead when Yanaria Gina. Dejida, Dangera never say no. Adapura, Damera never say no. Better do you dead do, better say Tanta dead do a Sigria, Yanaria. Sigria Gina, Yanari the Gina. Go, go on Gijibana. Tazodia, Magina, say so near the Gumian Gumian Gina. Yea, same with you, no. Piazali, you be Piali, Shiku, be Minali, Ali, Y Mocho, with the Tanans and NHB, Pia, I am the I am in a Navy, come up, come and I go, my Janji, you are Gina. And I swing you. Better do you little, better what I do, and Nanali, Gide, a Gumian, I won't do it, or my daughter turning away. Gigi Lenin, or not, and the Mamita say she need away, did not alone, no. And I swing you, Gigi alone. Sing along, let DJ. There's so much we did at Kamala, but we win at the Yale. Dillian Jamal Chedas are the Pedajo set a beauty. They beat it up by name Jamal Chibido, Bones and Samido, Navy and Tijuana. Magana Kong. Kong and Tan and Yamida, though you, Tan and Yamida, Boo. She's the Russian, though. Sarah Udu made us Boo Bossing. Bossing him a Bossing, oh, do she made my Bossing Johnson here. A Boo Bossing it. The very good for you. Let's jump in it. Poiminyanigai. ပစ္စတာတုတ်ကိုတော်တော်ချာချာထုံမှန်းပြီးတော့ရွတ်လာပြီဆိုလို့ရှိရင်တူအယံတူဝိတုဒ္ဓိဖြစ်နေတဲ့ဆေးဟာအဋ္ဌိဖြစ်တယ်ဝိတုဒ္ဓိဆိုတာဝိအထုသဖြင့်ဒုဒ္ဓိစင်ကြယ်နေတယ်စင်ကြယ်နေတဲ့ဆေးဟာအဋ္ဌိဆိုတဲ့တဘောဖြစ်တယ်ဒုစင်မစင်ကြယ်ကြည့်မစင်ကြယ်သလိုမစင်ကြယ်မစင်ကြယ်သလိုတဘောမဖြစ်ဘူးဒုစင်ကလေးကစင်ကြယ်နေကြည့်စင်ကြယ်စင်ကြယ်သလိုလုံးလုံးစိတ်
tin lên cho mà chết đã sợ thì mới đã chịu sự tình yêu đã nên mình yêu cha hi nào sẽ biết đâu Karaniya Madagudalinaya Tadana Brahmidamesa Dagozoza Dozoza Duezoza Damudu Nadi Mani Tano Dagoza Dubarosa Abagazoza Dalanga Odi Tani Dariosa Nivagosa Abagavo Gulido Ananu Gaito Karaniya Madagudalinaya Tadana Brahmidamesa Dagozoza Dozoza ตันตัญญีตะอิจฉันโนปรณีวังโกปิตะเมสะอายุโยปิถွင်းบ่าวเปลี่ยนติเวเวรุกามีนะณีเจงาโลชิโตอัตถังกุตะลีนะอัจฉิอโยมโยโจสีมาในไหลมาโตตุสิยังกรณียะอัจฉิปิอะเมติกาตองยะอัจฉิญะติอัจฉิยิบาเวอิตันโตไตกะตองยะอัจฉิญะโกกรณียะปุตติปุตัยยุอะบาเวอิอเมสงผิดะนิพพานชันตายะวิเสนไตกะตองยะอัจฉิญะตีละตมะรีปัญญาโซเรไตกะตองยะอัจฉิญะโกเจนเนอะละโซยะเรเด လောကီလည်းချမ်းသာတယ်လောကုတ္တရာဖြစ်တဲ့အမြဲဆုံးချမ်းသာတန်ရောက်ရတယ်လို့ဒီလိုဆိုတယ်လောကီမှာလောကုတ္တရာမှာချမ်းသာခြင်းတဲ့သူဟာတဲ့မေတ္တာပွားမဲ့သူဟာချမ်းသာအောင်ကြိုးစားတဲ့သူဟာဒီလိုအချက်တွေနဲ့ပြည့်စုံရတယ်တဲ့ဘယ်လိုအချက်တွေနဲ့ပြည့်စုံအောင်မလဲဆိုလို့ရှိရင်နံပါတ်1တေကောတေကောဥစုစာသူစုစာသူဝေဇောစတ္တဗုဒ္ဓနာတိမာနိဆိုပါဠိလေးရှိတယ်နော်ကြားတယ်မဟုတ်လားဆိုကြည့်တော့
တကောဆိုတာလောကီမှာလောကုတ္တရာမောကြီးဝတ်တုတဲ့ချမ်းသာခြင်းနဲ့သူမေတ္တာဇံပွားများမဲ့သူမေတ္တာပို့မဲ့သူကနံပါတ်၁တကယ်ကြီးပွားခြင်းနဲ့တကယ်ချမ်းသာခြင်းနဲ့ဆိုဒီတိုင်းလုပ်ခင်ရတော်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 တင်းရှာဆုံးပါတာတကောစွမ်းနိုင်ရမယ်ကြီးပွားခြင်းနဲ့တုတဲ့ခြင်းနဲ့သူကစွမ်းနိုင်ရမယ်ကျိုးစားဒီလိုလုပ်မယ်လုံနိုင်စွမ်းရှိရအလူလုံမယ်အလူလုံနိုင်စွမ်းရှိရ တရားအထုံးမယ်တရားအထုံးနိုင်စွမ်းရှိရလောကီချမ်းသာအောင်လုပ်မယ်ချမ်းသာအောင်လုပ်နိုင်စွမ်းရှိရလောကုတ္တရာချမ်းသာအောင်လုပ်မယ်ချမ်းသာအောင်လုပ်နိုင်စွမ်းရှိရမယ်တကောစွမ်းနိုင်ရမယ်တကောဆိုတာစွမ်းနိုင်ရမယ်လို့ပြောတာနော်နောက်ဥစုဖြောင့်မှန်မယ်ဒါပဲနဲ့ကဥစုဖြောင့်မှန်သူဟုဆိုတာအလွန်ယုံတာဖြောင့်မှန်မယ်အကျိုးကမယုံတာမဖြောင့်မှန်ဘူး
ယူသားမှုရှင်စစ်မှန်တဲ့ကြွားမှုဆိုတာရှိတယ်။ယူသားမှုရှင်စစ်မှန်တဲ့တိုးတက်မှုရှိတယ်။ယူသားမှုမရှိရှင်စစ်မှန်တဲ့အောင်မြင်မှုဆိုတာမရှိဘူး။ယူသားမှုမရှိရင်စစ်မှန်တဲ့တိုးတက်မှုဆိုတာမရှိဘူး။ယူသားမှုမရှိရင်စစ်မှန်တဲ့အောင်မြင်မှုဆိုတာမရှိဘူး။ယူသားမှုမရှိရင်ဘာမှမရှိတော့ဘူး။ ဒီတယောက်ကမယူသားဘူးဆိုတော့တယောက်နဲ့တယောက်ဆက်ဆံလာအောင်စားမယုံကြည်တော့နော်စစ်မပြေတော့ယူသားမှုမရှိရင်စစ်မှန်တဲ့ကြီးပွားမှုမရှိဘူးယူသားမှုမရှိရင်စစ်မှန်တဲ့တိုးတက်မှုမရှိဘူးယူသားမှုမရှိရင်စစ်မှန်တဲ့အောင်မြင်မှုမရှိဘူးယူတာနဲ့အားတာနဲ့မတူဘူးနော်နံပါတ်၁တက်ကွန်စွမ်းနေရမယ်ဥစုဖြောင့်မှန်မယ်သူ့ဥစုအလွန်ယူသားဖြောင့်မှန်မယ်သူဝဆောတယ်သူဝဆောဆိုတာစိုးစုံးမှလွယ်ကူပါမယ်
Not to go on, Mutu Nadi Madi, Mutu Zara, Nunyan Pyongyang, they name Women Shiam. No idea, my Pyongyang, they move him and Nunyan. Sagabio Len Nunyan, and Nida Tina Nunyan. Nadi Madi, man, Tong Long, who lived in Chicago. Now, Dado de Goza, Dubroza, Abaki Sosa, Nalanga, Udi, Tani de Diosa, Nibagoza, Abakabo, Huli, do an aggregator. Dado de Goza, Tina Yoyan Women Shiam. Shall I go in China? ชาวบ้านก็อยู่จินน่ะแม้ดินนี่ยอมให้หมดชื่ออ่ะชาวบ้านก็ไม่จินน่ะผู้ดินนี่ยอมให้หมดชื่อซะอะนี่รู้เสมอเปียวสิทธิ์เสียเนี่ยจีวันตุ๊ดแต่หมดไม่ชื่อตุ๊บรอซะอะตันมวยอยู่แล้วก็มาเลยกูว่ามาอะตันมวยอยู่แล้วก็มาสระกูเนี่ยไก่แม่ล้างจ้องหมดแต่ช่องกูเนี่ยเบลัยเนี่ยป้องเลยป้องมันเลยหมดแต่ช่องซีวายลงมาดินซีวายลงอ้อมเนี่ยแต่ช่องแต่ลง ที่วิสัยวิสัยเลยมองอยู่กูเนี่ยมาไก่กูมาไก่แม่สีวายมาไก่แม่แลนเนี่ยเอาแต่ชาวเป็นป้องเป็นอ้อมยังมาเลยเจ้าหนุ่มเงี้ยเดี๋ยวเสียเราจะอยู่เจ้าหนุ่มตีเราสมัยมองยังเนี่ยกูเนี่ยเป็นไรเนี่ยป้องมาเลยสระกูกูต้องแต่ป้องแต่มีป้องไม่ไรหมดแต่ชาวเสียเราอีกทีก็ไม่เออเว้ยกูเนี่ยเป็นไรเนี่ยป้องมาเลยต้องแต่ป้องไม่ไรหมดแต่ชาวมาป้องไม่ไรก็ไม่ชาวสีวายกูเนี่ยเป็นไรเนี่ยไก่แม่ไก่แม่ไรอย่างเดียว เดี๋ยวอาทุกเดือนกูเนี่ยเป็นนิสเน่เนี่ยเสียงเยี่ยมเลยนิสเน่เสียงดีร้านเนี่ยหรอที่การเราจีบตัวเด็กชนะกูตัวเราอาจจะมึงเลยกูอ่ะอาบ้าเกี่ยวกับสังเกตสัตว์เนี่ยไหมที่ชอบเกี่ยวกับเด็กยาร์อะไรที่บ้านมึงดูแต่มึงดูชั้นมาไม่ดูเกี่ยวกับเนี่ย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 ตอนเราเข้าหูดีปุ๊บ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 เนี่ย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 เนี่
တို့ဒီတော့ကျန်တို့ဟိုအားလည်းမဟုတ်ဒီအားလည်းမဟုတ်ဒါမျိုးမဖြစ်နိုင်ဘူးအိန္ဒြေညီတဲ့စက္ကုရိညီတဲ့အမဲသောတာမျက်စိနာနှာခေါင်းရှာကိုယ်စိတ်အကုန်လုံးညီတဲ့နဲ့တပည့်ညီတဲ့တဒံတတ္တိန္ဒြေတဒံယုံကြည်ချက်ကလည်းအိန္ဒြေရှိရမယ်ညီတဲ့ဝိရိယလည်းအိန္ဒြေရှိရမယ်အိန္ဒြေရှိတဲ့ဝိရိယအသုံးချတတ္တိန္ဒြေတတိယလည်းအိန္ဒြေရှိရမယ်သမန္တိတိသမတိယလည်းအိန္ဒြေရှိရမယ်ပြင်းပြင်းတိပညာလည်းအိန္ဒြေရှိရမယ်ညီဘကောစရင့်ကျက်တဲ့သိဉာဏ်ပညာလည်းရှိရမယ်သိဉာဏ်ပညာရင့်ကျက်အောင်လည်းကြိုးစားအောင်အဘကဘောတဲ့ကျန်တဲ့ရင့်ကျက်မှုလည်းမရှိရဘူးကုလေသွားနာတို့ဂိတ်တော်ဤသူဤနာတွေအပေါ်မှာတွတ်တော်မမိုးတဲ့စိတ်လည်းအယံမဖြစ်ရဘူးတချို့အယံတွေ့တာတွေ့ပါဘုရုဇင်ဆိုတော့ချစ်တဲ့ချစ်လိုက်တဲ့သူခင်းတဲ့ခင်းလိုက်တဲ့သူတွေ့တဲ့တွေ့ထိုက်တာတွေ့ဖို့တရားစခန်းလာတယ်ဆိုရပါတော့တရားစခန်း3ရက်လာတော့အဲ့ဒီ3ရက်တော့မနေနိုင်ဘူးအိမ်မခွဲနိုင်ဘူးအဲ့ဒါဆိုရင်စီးပွားရေးသွားလုပ်မယ်တောမှာနေတဲ့သူမြို့သွားလုပ်မယ်ဒီအိမ်နဲ့ခဏခွဲရမှာပဲဘယ်လိုလုပ်မလဲဒီမှာနိုင်ငံမတော်သွားပြီးတော့ပညာသင်မယ်နိုင်ငံသွားပြီးတော့အလုပ်လုပ်မယ်ထားစီးပွားရေးကိစ္စနဲ့ခဏထွက်ရမယ်လူငွေကြမ်းပိုင်ပညာရေးကိစ္စနဲ့ခဏထွက်ရမယ်ထားဒီလိုလေးမှမခွဲနိုင်ဘယ်နဲ့လုပ်ကုလေသွားနာတုပိတော့အိမ်သူအိမ်သားပေါ်မှာလည်းတွတ်တာမဲမဲတော့စိတ်ခုရစဉ်ဆိုတော့တွေ့ရတဲ့မန္တစီဖြစ်တဲ့စီခင်းတဲ့စီရှိတာအရင်မဖြစ်နေဒီနေရာမကွာတော့အောင်တချို့ကတအားဖြစ်တယ်ဒီနေရာမှာကြီးပဲနေဘာမှမဖြစ်ဘူးဘုန်းကြီးရှုတော်ကကြည့်မလားကျေးဇူးတော်ကျင်ဖောက်တွေ့ရဆရာဘုရားကြီးဟင်္ဒရာမြို့နဲ့အယောင်ကြီးနဲ့ဟင်္ဒရာမြို့နဲ့လေချုံရွာလေချုံရွာမှာကြီးပဲဆရာတော်ကြီးတရင်တော်ရင်ခုလိုကဘာကျော်ဆရာတော်ကြီးဖြစ်လာစရာအကြောင်းမရှိကျေးဇူးတော်ကျင်ပါကျုပ်ဆရာတော်ဘုရားကြီးသူရောမာကြီးပဲနေဒီလိုကဘာကျော်ကြီးဖြစ်လာတဲ့အကြောင်းမရှိဘူး။ကျေးဇူးတော်ရှင်တိရိကိုဆရာတော်ဘုရားကြီးတဲကုန်းမာကြီးပဲနေဒီလိုဖြစ်လာတဲ့အကြောင်းမရှိဘူး။
उसे उसे शुरुआ चौ ไอ้เนี่ยมาอยู่แล้วนี่ดีโลขึ้นล่ะเสียเจ้าก็ไม่ใช่ผู้เจ้าอ๋อสั่นจิมาล่ะผู้เจ้าอ๋อสั่นน้ำหมอมมาอยู่แล้วนี่ผู้เจ้าอ๋อสั่นสุดโลขึ้นล่ะเสียเจ้าก็ไม่ใช่ตะไกอุตันจิมาล่ะกะว่ากูละตะมะกะอึ้งเว้ยผิดแค่ผู้ตะไกอุตันปั้นตะหนอตาปั้นตะหนอมาอยู่แล้วนี่อุตันสุดาขึ้นล่ะเสียเจ้าก็ไม่ใช่เนี่ยเปียงเต็นเปียงเปียง ဒီညာပိုင်းမဲ့နေဒီလိုဖြစ်เสียရတယ်ဖြစ်လာเสียအကြောင်းမရှိဘူးကြီးပွားဖို့တိုးတက်ဖို့အတွက်ချမ်းသာဖို့အတွက်ညာကြောင်းတင်ကြောင်းပြရမယ်ရွှေ့တင်ရွှေ့ပြရမယ်တရားမပြောင်းသူကောင်းမဖြစ်စရာဘူးတခါတခါတည်ခြင်းနဲ့ကြာကြာတော့ပြောင်းရတယ်ရှိတယ်တည်ခြင်းတော့ပြောင်းရတယ်ဒီညာကြီးပဲဖတ်တယ်ပြီးတော့ခုံမင်ပြီးတော့မနေနဲ့ဒီလိုအစဉ်ပြောချင်ကြီးပွားမယ်တိုးတက်မယ်ချမ်းသာမယ်ဆိုလုပ
जीवा टूटे बो चंदा बो डे ये जन जनु या शरा काऊने तो खाते का जा रहा है ये जन जनु या ये शानों नो शिने मकाऊने ये जन जनु या ये शानों ने कुजन कुजन न्यान याउ डे मचीरे यू जियों लोग बनाए मनुरे मिया गो मनु ओं लोग बनाए ऐरा मनु सांगाऊ में ऐरा मा याउ जां काऊ ऐरा मा मिम मिया लोग आया गो नो चाये के नो लो जा रहे सरो ये दिलो में ยีเยียนเนี่ยเนี่ยอยู่แต่คราวๆจ้ะรอชาน่ะก้องเนี่ยคราวๆยีเยียนเนี่ยอยู่แต่ชาน้วยกูซ้อนกูซ่านี่เน้กูซ้อนกูซ่าต้งหยาหยอดเนี่ยหยาหยาหยอดตรงเนี่ยเนี่ยเลยสุดุมาไม่คันได้งูมันก็ตะคราวๆกูอ่ะกูซ้อนกูซ่าต้งน่ะเลยอยู่สินี่ตาดิตะบี้นี่ไม่ต้งสินะจูซาคู่ลิตัวนั้นนึกไงเนี่ยไอ้นี่ยังต้องมาตั่วตําแม่มหมูยังไม่ผิดเลยเนาะ นาสะกุฑะมัสสริกิงสิเยนะวิญญูปะริอุปะวะริยัง ရှင်နာအကျဉ်းတော်သဘောရှိတဲ့မကောင်းမှုတစုံတကုတ်ကိုပြုမိတဲ့အတွက်ကြောင့်ပရိသူတော်ဘာဖြစ်တဲ့ဝိညာဉ်ပညာရှိတို့သည်ဥပဝရေယံကဲ့ရဲ့ဆွဆွဲကြနေကောင်းရ၏တာတိတံတို့တို့ပညာရှိတို့ကောင်းနေကဲ့ရဲ့ဝဲကောင်းတဲ့ပါပံမကောင်းမှုမျိုးဆိုရင်ခုတ်တံတီတီလေးပဲဖြစ်ဖြစ်ကိဉ္စီနည်းနည်းကလေးပဲဖြစ်ဖြစ်နာအာဆိုရင်မလွန်ကျူးနေမကောင်းမှုတစုံတကုတ်လုပ်ပြီဆိုရင်တဲ့ပညာရှ
खुदन दिदी ने भी फिर कहीं सी खुदा मासरी कहीं सी या खुदन आसरी कहीं सी लो त्रानी या बुक्या खुदन दिदी ने भी फिर तिन्यासी तो गांव में कहीं ये रे मगांव में आसरी दिदी ने भी फिर खुदन दिदी ने भी फिर कहीं सी नन्हे के लिए फिर ना आसरी मनोजू ने मनोज जाने दुमाई तो दांव चिमन शांगे दुगांव दिया कहीं चालो दुमाई दिया तो या मगा ठोंग दांव मगा कहीं बोले कहीं बोले चिमन जने चिमन बामे फिर भूले बाबू लोग ऐसे दूधा ना मासी कौन लोग आम शिक दुगांव दिया कहीं चालो इन्हें जी दुगांव कहीं बिसे लोग जाऊँ से आकाओ ने लोटी दोस सीना जनो तो मचे रे मगाओ मोड़ तो दुगो जो मेरे तो जाऊँ परे दुरवां जिते विन्यो बिन्या जिलो दी उबाओ रे यो कहीं सोसो जाने कोया डांडी डांडी बिन्या जी दुगांव ने के वे गांव ने बाबा मगाओ मुम्यो सोये खोटन दीदी ले वे चिजे किंसी ने नेगली वे चिजे ना आंसरे मलोंजू ने बिन्या जी दुगांव ने के रे मगाओ ने या सोये दीदी ले वे चिजे ने नेगली वे चिजे मनोजू जाने मनोज जाने रे तिन्याजी दुर्गाओं ने चाइटे तत्त्व ते यासने कुटा तिदी लीवे पिये केजी नन्हे लीवे पिये लोटो दजा दजा सोमा नहीं बुआ नानो सेटाइंगाऊं दजा दजा लोमा नहीं बुआ नानो सेटाइंगाऊं काऊं ने यासने दजा दजा ने नन्हे लोगे मगाऊं ने यासने दजा दजा ने नन्हे नन्हे शांबी ती तो बो ना ना दुखी नवा किमी ना ओंडु दबा दादा ओंडु दुखी दादा अरे जगलों में बेटा पुरा शिया जगलों ने बेटा बाव में तो जीवन टूटे चालाऊं लोग में तो माशिया में इंगाया दे भैया जोरा पीरों मार टीरों बेटा बो सो बेटा पुरा दुखी नवा किमी ना ओंडु दबा दादा ओंडु दुखी दादा
ตบะตัตตังตุละตบะตัตตังหนตุปิรตบะตัตตานิตุกิโนวะกิปิโนหนตุตัมมะตัตตังบุญโนตุกิตัตตังตัมมะตัตตังตะเวตัตตังตองสะตะวงกงโนชิยะตะญะตัตตวะอนันตะมะนะมะตุติตุขิโนวะกุชันนาจินะปิสงญะกงนิหนตุบุญโนกงสังมะติผิดอมุนัยยะวะสิกงตะติตัมมะตัตตังตะเวตัตตังตองสะตะวงกงโนชิยะตะญะตัตตวะอนันตะมะนะมะตุติ ทุกขิตัตตังสิจฉันตาจินเนปิสงญากงติหนตุบุญโนกองสวมะติผิดอมุนัยยะวาสิกงตะติตัมมะตัตตังตะเวตัตตังตองสะตะวงกงโนชิชินะญะตัตตวะอนันตะมะนะมะตุติขิมิโนตุยยะอะเปญญะอินะตัมมะชิปะกะริปิยะกิญญิงโตยิงจะเยเนปิสงญากงติหนตุบุญโนกองสวมะติผิดอมุนัยยะวาสิกงตะติ ทุกขิโนสระกุชันตะยะวาสิเตทุกขิตัตตังสระสิชันตะยะวาสิเตขิมีโนสระอตวินมาอเปญมาบายันมาไม่ชีเวเนยิงชันยะวาสิเตติโลပြောတာတောင်မြန်မာလူမေတ္တာပို့အောင်ဆိုလိုက်ဘုံ 33ဖြစ်ဖြစ်များစွာဖြစ်ဖြစ်များစွာတတဝါတတဝါသံသာကိုစိတ်မြဲပါစေသံသာကိုစိတ်မြဲပါစေဘယဝိဝိဤပါစေဘယဝိဤပါစေ33ဘုံမှာရှိတဲ့တတဝါတွေချမ်းသာကြပါစေကိုချမ်းသာကြပါစေစိတ်ချမ်းသာကြပါစေပြီးပြရတယ်ဝိပြီးတော့ဤချမ်းကြပါစေငြိမ်းချမ်းကြပါစေဦးဒီလိုစကားလေးကနားထောင်နေရတာလည်းကောင်းတယ် ချားနေရတယ်ကောင်းတယ်တယောက်နဲ့တယောက်ဒီတန်ရင်ဆက်ဆံရတယ်ကောင်းတယ်နော်ဒါကြောင့်မေတ္တာသို့စွန့်နေစွန့်နေဆိုတာဒါကိုပြောတာကဲနောက်တကတာဆက်အောင်နောက်တကတာပါတကြပါဦးရေကေစီပါဏဥဒတိတသံဝါသာဝသာဝနဝတိတာဒီကဝါယေဝမန္တမေတိမာရတကနုကထူလာ ဒိဋ္ဌာဝါယေဝဒိဋ္ဌာယေဝလူတွေဝတ္တန်တိအဝိတုတွေဒီကဝါယေဝမဟန္တာတဲ့တွေ့လားဒီကဝါယေဝမဟန္တာအောင်ဆန်းအဲ့ဥစ္စနာတိဘုန်းကြီးဥစ္စနာတိခဏခဏပြောဒီကဝါယေဝဒီကဆိုတာရှိတာဒီကဝါယေဝတဲ့မင်းတို့တရားဟောရင်ရှိလာရင်မဟန္တာမဟန္တော့ဘူးတရားဟောတာရှိလိုက်မဟန္တော့ဘူးခန္ဓာတွေရှိလိုက်မဟန္တော့ဘူးကိုမစတရားယတိ ချမလတန်လိုင်းချင်းဒါလေးပြောင်းသွားလိုက်အောင်နော်ရေကေစီဘာနာဝတ္တတိသတဝံတဝံတဝံတဝတိတာဒီကဝါယဝမန္တမေဇိမာရတကနုကထူလံဒိဋ္ဌဝါယဝအတိတာယဝတို့ရေဝတ္တန်ဒီအဝိတုရေဘုဒ္ဓဝန္တံဝေဒီဝသဝတ္တတဘောတုတုကိတတံအနဝတိတာကျွမ်းမဲ့ဥတော်လုံးစုံကုန်သောယေတတဝအခြင်းကြောက်တဲ့ထိလန်တတ်တဲ့ဘုရုဇင်တေကတို့ဒီလကောင် ยีถาวรวาอัจฉิมเจ้าตันมไถลันตะติตันไขเมยะตะยันดาตุติละกองยีติกังวาอัจฉิกันนาโกชินะยะตะตัตตวะตุติละกองยีมันดาวาอัจฉิขันนาโกจีมาตะตัตตวะตุติละกองยีมิสิมาวาอัจฉิมะตุมะสิมะจีมะเงยเยลันสะตัตตวะตุติละกองยีระตะกังวาอัจฉิปุกวะไนโตขันนาโกชิเตขันนาโกปุกุลิชิเตตะกาลีติตะกะมาลีติปุกวะไนโตขันนาโกชิเตตัตตวะตุติละกอง ရှင်ဥက္ကဝအကျင့်သင်္ကေမုံမွာသောတတ္တဝါတို့တိလကောင်ယေထူလာဝအကျင့်ဝိဆက်စုဖြူခန္ဓာကိုယ်ရှိတဲ့ဗိုက်ကြီးတွေရွှဲနေတဲ့ခန္ဓာကိုယ်ကြီးတွေဖြစ်နေတဲ့တတ္တဝါတို့တိလကောင်ယေဒိဋ္ဌဝအကျင့်မြင့်မှုတဲ့တတ္တဝါတို့တိလကောင်ယေအဋ္ဌိဋ္ဌဝအကျင့်မမြင်မှုတဲ့တတ္တဝါတို့တိလကောင်ယေလူတွေဝတ္တန်တိအကျင့်အဝေးရမနေရတဲ့တတ္တဝါတို့တိလကောင်ယေအဝိတုတွေဝတ္တန်တိအကျင့်အနည်း
ยีตัมเวทีวาจีนองพิญญามิบวกโกชาปุรุษินเตกาโตติละกองยีเกเซนโลซงกงโตปานะพุทธะตัตตวะอาลองโตติอัตติตันติจิจะวาเวกองอิอิเมหิตัมมันตะตันอิโลซงโตตัตตวะโตติทุกขิตัตตาชันนาอิยัญญะกุเซนวาชิจะกองติหอนโตโพโตผิดจะวาสิกองตะติ
कुमा मेदा पुरा सुधो बाईजी श्वेरे दुरियो कनागुजी रे दुरियो दीरे दुरियो पुरे दुरियो वीरे दुरियो नीरे दुरियो अगोनो जमावाजी चनावाजी सुविधो मेदा पुरा ना ठाउ टकुजे चिज़रो जे मेंगुरी रुका चरो जाई पारा जाना राशी पाना बुदारी तत्वा ठावा रावा सरा चौटा में तत्वा उपयोग ना आजू तबा दादा बोलू दुखी दादा छना ही न्याजा वाजी अदाओ चौटा तत्वा ठावा रावा चौटा में चौटा रे तत्वा री चमा छना वाजी अदाओ चौटा में चौटा नया म्याजुआ तत्वा छना को से ये वाजी उबाया भी किसे वे ये जावाजी सुराई चौटा में चौटा नाउ देखो ढीगा वाये वा मांडा ढीगा सुरा शीरा ये शीरे दूरी ना लेला शीरे दूरी ना शी दो अल्लाह तो ये खाना तड़वा चना को जिंगे बाजी हुए ये भी किसे हुए ये जावाजी सुरा शी दो अल्लाह ဒီကဝါယီဝမဟန္တာဆိုတာမဟန္တာဆိုတာကြီးတာပြောတာမဇိမာဒီကဝါယီဝမဟန္တာမဇိမာရတ္တကဆိုတာရှိတယ်မဇိမာဆိုတာအလေလက်ပြောတာနော်ရတ္တကဆိုတာပူရာနေနာတူရာတီးတာတောင်းပြောတာအဲ့ဒါကြတော့မဟန္တာဆိုတာကြီးတာကြီးငယ်အလတ်သုံးရခန္ဓာတတဝါချမ်းသာကိုစိတ်မြဲပါစေဥပယံဘိကင်းစင်ဝေငြိမ်းကြပါစေ अनुग ठूला सबल तदवा डावा रावा नवा देता दीगावा युवा मांडा मिजी मारदगा अनुग ठूला ठूला सुरागा चीरा वाइना सदा पैश्वेरा नो सर डबाजो भाई गुफे कौन जी वाह ला रहे भाई गुफे कौन जी अलो चिटे दूरियो नले अलग चिटे दूरियो पैने दूरियो कौनो सू चो अल्ला तौया खाना तदवा चंदा को से बाजी उबय किसे हुए ये जावाजी सुलै सुचो နောက်တကားတာဒိဋ္ဌဝါယဝဒိဋ္ဌယဝတို့တဲ့ဝတ္တန်ဒီအဝိတုတွေဒိဋ္ဌဝါယဝဆိုတာမြင်မှုတာအဒိဋ္ဌဆိုတာမမြင်မှုတာမြင်မှုတဲ့တတ္တဝါတွေမမြင်မှုတဲ့တတ္တဝါတွေမြင်အပ်တဲ့သူတွေမမြင်အပ်တဲ့သူတွေမြင်အပ်တဲ့လူတွေနတ်လူတွေတရိစ္ဆာန်တွေဒါတွေရှိတယ်မမြင်အပ်တဲ့နတ်တွေသစီတွေတရေတွေငွေပြည့်တာတွေမြင်လို့မရဘူးအဲ့ဒီပုံကိုယ်တွေကိုမြင်အပ်မမြင်အပ်တရမြားစွာတတ္တဝါချမ
Yasi Sula. ဒိဋ္ဌံဝေဝဒိဋ္ဌံယောဝဒုရေဝတ္တံတိအဝိဒုရေဒုရေစရာဟောဝေကြီးမနိဗ္ဗာန်နိမနိကြတဲ့တတ္တဝါတွေအဝိဒုရေစရာဟောဝေကြီးမနိဗ္ဗာန်နိမနိကြတဲ့တတ္တဝါတွေအဲ့ဒီဒုရေအလုံးသဗ္ဗတတ္တဘုံတို့ဒုက္ခိတတ္တံဤမေဝိသဗ္ဗတတ္တဤလုံးစုံသောဝေဒနိယနိဒနိယမှာရှိကြတဲ့တတ္တဝါတို့သည်ဒုက္ခိတတ္တံကိုယ်စိတ်နှပြန်ချမ်းသာဤမြာကိုယ်စိတ်နှပါချမ်းသာကြကုန်သည်ဟောလိုဘုံတို့
ထေထဝေဝတိတယောဒုနေဝသန္တိအဝိဒုရေဘူတာဝံသံဘဝေတိဝါသဗ္ဗတတာဘုံဒုတုကိတတာဘူတာဝံသံဘဝေတိဝါဆိုတာဘဝဇံဆုံးသွားတဲ့ယန္တာပုဂ္ဂိုလ်ဒီဘဝထပ်ဖြစ်စရာမရှိတော့နိဗ္ဗာန်ကြောက်ဖို့ပဲရှိတော့နော်ဘဝဇံမဆုံးကြသေးတဲ့ဒုလိုပုထုဇဉ်ဒီကျင့်စဉ်ဖြစ်တဲ့တေခါပုဂ္ဂိုလ်ဒီအဲ့ဒီပုဂ္ဂိုလ်ဒီအကုန်လုံးကိုတဲ့သဗ္ဗတတာဘုံဒုတုကိတတာမေတ္တာပို့
चंदा को से ये बाजी उबे यंबे किसे वे ये जाबाजी सो อะราพี่တော့นาปรบรันတို့အစမှာဖွင့်ခဲ့တဲ့ဟာလေအဲ့ဒါလေးဆိုပြီးတော့တို့အသိမှာဖြစ်မယ်တို့ကြာဖုန်းကြီးနေစာလုံးဖြစ်နေမယ်မိတ္တတော်ကလည်းနည်းနည်းလေးကျွန်တော်လာပါဦးဇင်းတော့ခဏခဏဟိုတင်းပြတဲ့ဟောပြတဲ့အကြောင်းမှာရှိတဲ့ကလေးတွေတချို့တည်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 အောင်အချိန်ရရရတို့အကျယ်ရှင်းပြတယ်အချိန်မရရတို့အကျဉ်းချုပ်လေးပြောပြ ကဲနာဘရောဘရန်ဒီကိုဗေဒနာတိမေညတာကတသိနာကင်စီရာရမနံပရိကံပညာဉာဏ်မေညတာဒုက္ခမေစီယံပရောဓမသောသူချသူတိပရံဓမသောသူချသူကိုပရောပရံဆိုတာအဲ့ဒါပြည်တာတွေ့လားပရောဆိုတာနာပရောကပရောလीပရံဆိုတာအဲ့ဒီနာဘရောပြီးတော့ပရံအဲ့ဒါကိုအနေပြီးနေတာလူတန်နဲ့နာပျောပြန်တော့တောင်းပြီးတော့တန်တော့နာဘရောရာကောက်ဆိုရလို့ဖတ်ဒါပဲလဲဆိုရလို့တန်ထွက်နော် နာဘရောဘရန်ဒီကိုဗေဒံပရောဓမသောသူချမ်းသူတင်ပရံဓမသောသူချသူကိုကတ္တစီတစုံတကိုသောအယနိုင်ပေယမမစုကိစီတစုံတရားသောသူကတစုံတရားသောသူကိုနာနိကုပိထချင်းချင်းစင်းလေတမှုတွေပြုပြီးတော့လက်ပတ်လူချင်းအချင်းချင်းအလင်းမရှိကြပါစေကုန်သတည်းမြမလိုမေတ္တာပို့တော့လက်ပတ်လူချင်းချင်းချင်းကင်းရှင်းကြပါစေဆိုတခေါက် နာဘရောဘရန်ဒီကိုဗေဒံပြီးတော့နာတိမင်းညေထာဘရောဓမသောသူချမ်းသူတေဘရန်ဓမသောသူချမ်းသူကိုကတ္တစီတစုံတကိုသောအယနိုင်ပေယမမစုကိစီတစုံတရားသောသူကတစုံတရားသောသူကိုနာတိမင်းညေထာမန်ထောင်သမှုတွေပြုပြီးတော့မထီမဲ့မြင်နေပြုပြီးတော့အထင်သေးခြင်းအချင်းချင်းအလင်းမရှိကြပါစေကုန်သတည်း နာတိမင်းညေတောင်းမြမလိုမေတ္တာပို့တော့အထင်သေးခြင်းအချင်းချင်းကင်းရှင်းကြပါစေအရာပြီးတော့ပြာရောတနာဘရောဓမသောသူချမ်းသူတွေဘရန်ဓမသောသူချမ်းသူကိုကရဇေတစုံတကိုသောအယနဲ့ကင်းစီပေယမမစုတေယောတစုံတေယောသောသူကတစုံတေယောသောသူကိုပြာရောတနာပြာရောတနာယာကိုနုံနှမတို့ဖြင့်ဒီပါပုတ်ခတ်ပြီးတော့နှိမ့်ဆက်လူချင်း အချင်းချင်းအလင်းမရှိကြပါစေကုန်သတည်းနှိမ့်ဆက်လူချင်းအချင်းချင်းကင်းရှင်းကြပါစေဆိုလိုက်နှိမ့်ဆက်လူချင်းအချင်းချင်းကင်းရှင်းကြပါစေရာတော်တနာပြီးတော့ပဋိကတိညာဘရောဓမသောသူချမ်းသူတွေဘရန်ဓမသောသူချမ်းသူကိုကရဇေတစုံတကိုသောအယနိုင်ပေယမမစုကင်းစီတစုံတရားသောသူကတစုံတရားသောသူကို ပရိကံတိညာပရိကတိညာယအမျက်ထွေခြင်းအချင်းချင်းအလင်းမရှိကြပါစေကုန်သတည်းအမျက်ထွေခြင်းဆိုလိုက်အမျက်ထွေခြင်းအချင်းချင်းကင်းရှင်းကြပါစေနောက်တစ်ခုကနိညာမညတာဒုက္ခမေစီယနာအညာမညတာဒုက္ခအေစီယ ဘရောဓမသောသူချမ်းသူတွေဘရန်ဓမသောသူချမ်းသူကိုကတ္တစီတစုံတကိုသောအယနိုင်တစုံတရားသောသူကဖေယမမစုကင်းစီတစုံတရားသောသူကတစုံတရားသောသူကိုအညာမင်းညတာအချင်းချင်းတယောက်တည်းတယောက်ကဒုက္ခကိုစိတ်နှပါစီးရဲမှုပင်မမှုတွေကိုနာအေစီယဘေတော်မြာမအလိုမရှိကြပါစေကုန်သတည်း